ଏ ମୋର୍ ବାବର୍ ଭୋଲା ଚକା ଡୋଳା, ନନ୍ଦ ରଥର ହରି ନନ୍ଦ ବୋଳା। ମୁଁ ଜ୍ଞାନ ଭିକାରୀ କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ମୁଁ କରୁଛି ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ଏ ମୋର୍ ବାବର୍ ଭୋଲା ଚକା ଡୋଳା, ନନ୍ଦ ରଥର ହରି ନନ୍ଦ ବୋଳା। ଏ ମୋର୍ ବାବର୍ ଭୋଲା ଚକା ଡୋଳା, ନନ୍ଦ ରଥର ହରି ନନ୍ଦ ବୋଳା। ନନୀ ଲୋ, ଆର୍ ଯେବେ ତା କନ୍ୟା ମୋଟେ କୃଷ୍ଣ, କହିବେ କିଏ ଯେ ସେ ପଞ୍ଚକୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ସେହି ପଞ୍ଚକୃଷ୍ଣ କାଜି ବାସସ୍ଥାନ, ସେହି ପଞ୍ଚକୃଷ୍ଣ କାଜି ବାସସ୍ଥାନ, କର୍ଦ୍ଦମ ବିପିନ ପଚାରିଲା। ଏ ମୋର୍ ବାବର୍ ଭୋଲା ଚକା ଡୋଳା, ନନ୍ଦ ରଥର ହରି ନନ୍ଦ ବୋଳା। ନନୀ ଲୋ, ଯଦି ଇଟା କୃଷ୍ଣ ଆଇଛନ୍ ବଏଲେ ପଞ୍ଚକୃଷ୍ଣ ବୋଲିକରି ବି ତ କହେସନ୍। ହେଲେ ସେ ପଞ୍ଚକୃଷ୍ଣଙ୍କର ମଧ୍ୟରୁ କେନ୍ କୃଷ୍ଣ ଆସିଛନ୍? ହଁ। ତାକର୍ ନାଁ ମାନେ କାଁ କାଁ ସେ ପଞ୍ଚକୃଷ୍ଣଙ୍କର, ତାକର୍ ବାସସ୍ଥାନ କେନେ, କେନ୍ ପୁରାଣରେ ପ୍ରମାଣ ଅଛି? ପଚରିକରି ଆଏବ ଯେ କହିଦେବେ। ଯେ ବାବୁ ଗୋ। ଓ ବାବୁ। କୃଷ୍ଣ ବୋଲିଦେଲେ ତ ନାଇଁ ହେଇପାରେ। ହଁ। ଆରେ କଥା ବୁଝେଇକିରି କହିଦିଅ ଗୋ ପିଲା। ତାହେଲେ ବୁଝେଇ ଦେଲେ କବାଟଟା ଖୋଲିଦେବ। ଆମର ମନକେ ଗଲେ ନା ଗୋ। ମନକେ ଗଲେ ଯା। ବାବୁରେ, ତାହେଲେ କହିଦେମା। ଆଗୋ ଶୁଣ ଗୋ ସୟନେ ତୁଇ ପୁଛିଲୁ ଯାହା ଗୋ। ଆଗୋ ଆଦି କଳ୍ପରୁ ମୁଁ କହିବି ତାହା। ହଁ। 162 ପୃଷ୍ଠାକୁ ଦେଖିବ। ହଁ। ଆଗୋ ତେବେ ତୋର ମନେ ସଂଶୟ ଯିବ ଗୋ। ଏଥି ଅନ୍ୟ ଶାସ୍ତ୍ରେ ତୁହି। ସତେ କାଏଁ? ଆଗୋ ଖୋଜିଲେ ପଦ କାହୁଁ ପାଇବୁ। ହଁ ଗୋ। ଆଗୋ ଖୋଜିଲେ ପଦ ଗୋ କାହୁଁ ପାଇବୁ। ହଁ। ସଜନୀ ଗୋ ରାଧା ମାଗି, ଆର୍ ତତେ ମୁଇଁ ଦେବି ବୁଝାଗି। ସଜନୀ ଗୋ ରାଧା ମାଗି, ଆର୍ ତତେ କହିବି ବୁଝାଗି। ଆଗୋ ଯେ କାଳେ ପୃଥିବୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରା ଯାନ୍ତେ। ଆରେ ଯୋଗ ମାୟାଙ୍କୁ ସ୍ୱପ୍ନ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଖସିଣ ତୁରିତେ। ଆଗୋ ପାଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ। ଆଗୋ ପାଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ। ସଜନୀ ରେ, ସଜନୀ ରେ। ସଖୀରେ ପ୍ରବେଶିଲା ଅଦ୍ଭୁତେ। ବାବୁରେ, ଆଦି ମାତାଙ୍କର ଗର୍ଭରୁ ଆମେ ପାଞ୍ଚଟା କୃଷ୍ଣ ଜନ୍ମ ହେଲୁ। ଯେ ସେଥିର୍ ଭିତରୁ କେନ୍ କୃଷ୍ଣ ହେଇଛ କହ। କେନ୍ କୃଷ୍ଣ? ହଁ। ବାବୁରେ, କେନ୍ କେନ୍ କୃଷ୍ଣଙ୍କର ନାଁ ସେଟା? ଆଗ ବିରାଟ, ସୁରାଟ, ମୁରାଟ କୃଷ୍ଣ ଗୋ ଭୋ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ହଁ। ଆଗ ବିରାଟ, ସୁରାଟ, ମୁରାଟ କୃଷ୍ଣ ଭୋ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଦି ମାତା ଗର୍ଭ ଘେନୁ ଜନମ ଗୋ, ଆହା ମୋଟଇ ଭବ କୃଷ୍ଣ। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। କେତେ ପଚାରୁଛୁ ମୋର ନାମ ରେ ସଜନୀ। କେତେ ପଚାରୁଛୁ ମୋର ନାମ ରେ ସଜନୀ, ଭଣେ ଅଧମ ବିପିନ। ବାବୁରେ, ବିରାଟ, ସୁରାଟ, ମୁରାଟ କୃଷ୍ଣ ଭୋ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ହଏ, ହଏ। ଏଁ? ହଁ। ଆଦି କଳ୍ପ ଗୀତା 162 ପୃଷ୍ଠାରେ ପ୍ରମାଣ ଅଛେ। ହେଲା ବୋଲେ ମାଇ ହରକେ କହ, କବାଟଟା ଖୋଲି ଦେବେ। ଯେ ବହୁଲୁ। ହଁ। ଆଦି କଳ୍ପ ଗୀତାରେ ପ୍ରମାଣ ଅଛେ। ହଁ। ଯେ କାଁ କାଁ ନାଁ ଧରିଦେଲେ ପାଞ୍ଚ ଗୁଟା ପାଞ୍ଚେ। ହେନ୍ତା କାଁ? ହେଲା କାଁ ବୋଲୁଛ? ହଁ, କହିଲି ଭବ କୃଷ୍ଣ ବୋଲିକରି କହିଲେ କି, ବିରାଟ ସୁରାଟ ମୁରାଟ କୃଷ୍ଣ ମୁଇଁ ଆଇଛେ, ଭବ କୃଷ୍ଣ ବୋଲିକରି କହିଲେ। କହିଲୁ। ହେଲେ ଗୁଟେ କଥା ଲୋ ବନି, ହଁ। ତମର ଦା ଘରେ ନାଇଁ ନ, ଆର୍ ବାବୁ ଘରେ ଫିରି ଯିବେ, ସକାଲ ପାହିଲେ ଯାଇକରି ଆଇବେ ଯ। ସତେ କାଁ? ହୁଁ, କହିଦେବ। ଯେ ବାବୁ ଗୋ। ଏ ବାବୁ। ତମେ ଫିରି ଯାଅ ପିଲା, ତମରଟା କହିଲ ଯେ ମନ ନାଇଁ। କେନ୍ତା ମନ ନାଇଁ? ହାଁ? କେନ୍ତା? କେନ୍ତା ମନ ନାଇଁ? କେନ୍ତା? ନାଇଁ ହେଇପାରେ, ଆମର ମୋର ଦାଦା ଘରେ ନାଇଁ ନ ବଲବ ଯ। ସତେ କାଁ? ହୁଁ। ଯେ ମୋର ଦାଦା ଘରେ ନାଇଁ ନ ଯେ ଫିରି ଯାଅ ତମେ। ହେନ୍ତା କାଁ? ବାବୁରେ, ଇଟା ଆଇ ବୁଝୁ ମତେ। ଅନ୍ଧାର ରାତିରେ କାର ଘରକେ ପଶି ଆଇଛୁ କେଁ ନା, ମାମୁ ଘର ଘର ନୁହେଁ କାଁ ବୋଲଛେ? ବାବୁରେ, ଆମେ ମାଇ ହରିଆ କଥାରେ ପଚରାମା, ନି କିନି? ଆର୍ ଗୋପ ବାଲି, ଗୋପ ବନିତା ରେ, ଗୋପ ବାଲି, ଗୋପ ବନିତା। ଏ ମତେ ବୁଝାଇ କହ ତୋର ଗୁପତର କଥା ଗୋ। ଏ ମତେ ବୁଝାଇ କହ ତୋର ଗୁପତର କଥା ରେ। ଆର୍ ଗୋପ ବାଲି, ଗୋପ ବନିତା। ବାବୁରେ, ଆର୍ ଗୋପ ବାଲି, ଗୋପ ବନିତା ରେ, ଗୋପ ବାଲି, ଗୋପ ବନିତା। ଗୋପ ବାଲି, ଗୋପ ବନିତା ରେ, ଗୋପ ବାଲି, ଗୋପ ବନିତା। ଏ ମତେ ବୁଝାଇ କହ ତୋର ଗୁପତର କଥା। ଏ ମତେ ବୁଝାଇ କହ ତୋର ଗୁପତର କଥା। ଗୋପ ବାଲି, ଗୋପ ବନିତା ଗୋ, ଗୋପ ବାଲି, ଗୋପ ବନିତା। ବାବୁରେ, ଆଗ ପଞ୍ଚକୃଷ୍ଣ ପଚାରିଥିଲ, କହିଦେଲି ସବୁ ଶୁଣିଲ ରେ, କହିଦେଲି ସବୁ ଶୁଣିଲ। ଏ ପଞ୍ଚକୃଷ୍ଣ ପଚାରିଥିଲ, କହିଦେଲି ସବୁ ଶୁଣିଲ ମାଇ, କହିଦେଲି ସବୁ ଶୁଣିଲ। ଏବେ କହ ପ୍ରିୟ ରାଧାର ବାରତା, ଏବେ କହ ପ୍ରିୟ ରାଧାର ବାରତା ରେ, ଗୋପ ବାଲି ଗୋପ ବନିତା ଗୋ, ଗୋପ ବାଲି ଗୋପ ବନିତା। ବାବୁରେ, ଆଗୋ ଠିକ ପ୍ରିୟ ରାଧାର ବାରତା, କହ ମତେ ରସଲତା ଗୋ, କହ ମତେ ଭାନୁ ସୁତା। ଏ ଠିକ ପ୍ରିୟ ରାଧାର ବାରତା, କହ ମତେ ଭାନୁ ସୁତା ରେ, କହ ମାଇ ରସଲତା। ଏ କହେ ଅର୍ଜୁନପୁରର ଜାଲ ପିଲା, ଏ କହେ ଅର୍ଜୁନପୁରର ଜାଲ ପିଲା ଗୋ, ନବ ଛଏଲା ଗୋ ମାଇ, ନବ ଛଏଲା। ତାପରେ ଆମକୁ ତ ପଞ୍ଚକୃଷ୍ଣ କଥା ପଚରାଇଥିଲେ, ସବୁ କହିଦେନା। ହେଲେ ତ୍ରିୟ ରାଧା କିଏ କିଏ ଯେ ଆମକୁ କହିଦେବି, ତେନେ ଆମେ ଜାନମୁ ଇଟା ମାଇ ଘର ଘର ବୋଲିକରି। ନନୀ ଲୋ, କହିଦେମା ତାହେଲେ ନାଇଁ କେଁ? ସତେ କହେମା ତ? ସତେ କହିଦେମା। ହେଲେ କହେବେ ଫିରି ଯିବେ କି ନାଇଁ, କିଏ ଜାଣିଛେ ନାଇଁ କେଁ? ଫିରି ଯିବେ, କାଁ? କହେମା। ହଁ। ଆର୍ ତ୍ରିୟ ରାଧା କଥା ଶୁଣ ମାଧବ, ରାଧା ବୃନ୍ଦାବତୀ ରୁକ୍ମିଣୀ ଭାବ। ଆର୍ ପଦ୍ମ ପୁଷ୍ପରୁ ମୁଁ ଜନମ ହେଲି, ବୃଷଭାନୁ ଘରେ ଯାଇ ବଢ଼ିଲି ଯେ, ଆର୍ ଚଞ୍ଚଳା ମୋ ଘରି ମାତା। ଆର୍ ମାରୁତି ମାହେନ୍ଦ୍ର ମୋର୍ ବେଲି କୁମର, ଆର୍ ମାରୁତି ମାହେନ୍ଦ୍ର ମୋର୍ ବେଲି କୁମର, ଆରେ ରାଧା ନାମ ଅଟେ ମୋର ଚକ୍ରଧର ଗୋ, ହରିବଂଶ ସମାଚାର। ବୋଲି ହେଲେ ଦୁଇ ନମ୍ବରରେ କିଏ ଜାନିଛ? ଆର୍ ଦ୍ୱିତୀୟ ରାଧା ଅଟେ ବୃନ୍ଦାବତୀ। ରାଧା କୃଷ୍ଣ ବିବାହ ବେଳି ରହିଛି, ଆର୍ ବୃନ୍ଦାବନରେ ମୁଁ କରିଛି ବାସ। ଏହା ଗୋଟେ ରାଧାଙ୍କର ଦ୍ୱିତୀୟ ଅଂଶ ଯେ ଛାୟା ରାଧା ଚନ୍ଦ୍ରସେନା। ଆର୍ ବିବାହ କି କରି ଆନନ୍ଦେ ଅଛଇ। ଆର୍ ଦୀନବନ୍ଧୁ, ଆର୍ ଇଟା ବ୍ରହ୍ମ ବୈବର୍ତ୍ତ ସୂଚନା। ହେଲେ ନନିଲୋ, ତିନ୍ ନମ୍ବର କିଏ ଜାନିଛ? ଆର୍ ଗୋପ ଛାଡ଼ି କୃଷ୍ଣ ମଥୁରା ଗଲେ, 6 ବର୍ଷ ରହି ଦ୍ୱାରିକା ଗମିଲେ। ଆର୍ କୃଷ୍ଣ ବିନା ରାଧା କାତର ହେଲେ, ରୁକ୍ମିଣୀ ରୂପରେ ଜନମ ହେଲେ ଯେ, ଆର୍ ରାଧା କହିଲେ ରୁକ୍ମିଣୀ। ରାଧା, ବୃନ୍ଦାବତୀ ଏବଂ ରୁକ୍ମିଣୀ। ହଁ। ଇଟା ହଉଛନ୍ ସେ ତ୍ରିୟ ରାଧା କିମ୍ବା ତିନିଟା ରାଧା। ହଁ ଲୋ। ଆର୍ ତେଣୁ ତ୍ରିୟ ରାଧା ଏମାନଙ୍କୁ କହି, ଆର୍ ତେଣୁ ତ୍ରିୟ ରାଧା ଏମାନଙ୍କୁ କହି, ଆର୍ ଭାବଗ୍ରାହୀ ଆର୍ ତୁମର ସନ୍ଦେହ ଗଲା କି ନାଇଁ? ନନିଲୋ, ଇହାଦେ ଯଦି ହେଲା ବୋଇଲେ ବାବୁ ଘରକୁ ଯ, କହିଦେବ ଯେ ଫିରି ଯିବେ ସେମାନେ। ଯେ ବାବୁ ଗୋ, ହେଲା ପରେ ଫିରି ଯ ପିଆ। ହେବାରଟା ହେଲା। ହଁ। ଜାନୁ ଇଟା ମାଇ ଘର ଘର ବୋଲିକିରି। ଆର୍ ଯାତୁ କାଁ ଗୋ? ମା ନାଇଁ ଯୋ। ଆର୍ କାହିଁ ଯିମୁ ମାଇ ଘର, ମାଇ ମାମୁ ଘର ଜାନୁ ଆରୁ। ବଡ଼ା ଉତ୍ପାତ ମରି ଯାଉଛନ୍, ଆମର୍ ଘରକେ ଆଇକରି କେଡ଼େ ରୁବାବ ଦେଖଉଛନ୍, ଦେଖ ତ ଯେ ଫିରି ଯିବେ କାଁ ସେ ବୋଲିକରି ସୁତ୍ରେ କହେଲା କେ। କଥାଟେ ପଚରାମା ନାଇଁ ଛାଡ଼ୁ। ହଏଲୁ। ମତେ ନାଇଁ ବିଶ୍ୱାସ ଲାଗବାର ଇଟା କୃଷ୍ଣଚନ୍ଦ୍ର ଭଗବାନ ବୋଲିକରି। ସତେ କାଁ? କାଁ ହେଲା ଜାନିଛ ଲେ ବନି? କାଁ ହେଲା ତେରା? ପଚରାମା। ହଁ। ଭଗବାନ ମାନେ କେନ୍ତା ବିପଦରେ ଦିନେ ପଡ଼ିଛନ୍ ଜାନିଛ? କେନ୍ତା ବିପଦରେ? ନିଜକେ ନିଜେ ରକ୍ଷା ନାଇଁ କରି ପାରବାର ଆର୍ ଭକ୍ତ ମାନକୁ କାଣା ସେମାନେ ଆଶୀର୍ବାଦ କରବେ? ସତେ ତ। ସେଥିଲାଗି କଥାଟେ ପଚରାମା। ହଁ। ଆର୍ କିମ୍ପାକି ପଡ଼ିଲ ନା ଗୋ ଫାସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାସେ। ନନିରେ, ଯାହାର କାନ୍ଧେ କୋଦଣ୍ଡ ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଯେ କି କୋଦଣ୍ଡଧାରୀ କିମ୍ବା ଧନୁର୍ଧାରୀ ଭଗବାନ, ତାଙ୍କୁ ଫେର ବିପଦ ପଡ଼ିଛି। ଆର୍ ଯାହାର କାନ୍ଧେ କୋଦଣ୍ଡ ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଯାହାର କାନ୍ଧେ କୋଦଣ୍ଡ ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ ମା, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ସେ କିମ୍ପା ପଡ଼ିବ ନା ଗୋ ଫାସେ, ବନି ଲଙ୍କା ଦେଶେ ଲୋ ଲଙ୍କା ଦେଶେ। ସେ କିମ୍ପା ପଡ଼ିବ ନା ଗୋ ଫାସେ, ବନି ଲଙ୍କା ଦେଶେ ଲୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲେ ନା ଗୋ ଫାସେ। ଆର୍ ଗୁଟେ କଥା ଲୋ ବନି, ଯଦି ବି ନାଗ ଫାସ ବନ୍ଧନରେ ବାନ୍ଧି ହେଲେ, ସେ ନାଗ ଫାସ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ମା, କେ ଦେଲା ଇନ୍ଦ୍ରଜିତକୁ। ସେ ନାଗ ଫାସ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଲୋ, କେ ଦେଲା ଇନ୍ଦ୍ରଜିତକୁ। ଆର୍ ପୂର୍ବେ ରହିଥିଲା କାହାର ପାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଭାସେ। ନନି ଲୋ, ଆର୍ ଗୁଟେ କଥା ନାଇଁ କାଁ? ଆର୍ ପୁରାଣେ ଦେବ ପ୍ରମାଣ, ଆଗୋ ମୋର୍ ମନ ମଗନ ଗୋ, ଆଗୋ ମୋର୍ ଶ୍ୟାମ ଘନ। ପୁରାଣେ ଦେବ ପ୍ରମାଣ, ଆଗୋ ମୋର୍ ମନ ମଗନ ଗୋ, ଆଗୋ ବାପ ଶ୍ୟାମ ଘନ। ଆର୍ ବିପିନ ବୋଲେ ମୋର୍ ସନ୍ଦେହ ଗାସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ ବିପିନ ବୋଲେ ମୋର୍ ସନ୍ଦେହ ଗାସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କେନ୍ କାଏଁ ପଡ଼ିଲ ରାଗ ଫାସେ। ନନି ଲୋ, ଇନେ ପ୍ରଶ୍ନ କାଣା ରହେଲା ଜାନିଛ? କାଣା? ଯଦି ବି ଇଟା କୃଷ୍ଣଚନ୍ଦ୍ର ଭଗବାନ, ସେ ବିଷ୍ଣୁଙ୍କର ଗୋଟିଏ ସ୍ୱରୂପ, ଯେ ବିଷ୍ଣୁ କିମ୍ବା ଲକ୍ଷ୍ମୀ, ସେଇ ଲକ୍ଷ୍ମୀ ତ ବିଷ୍ଣୁଙ୍କର ପାଦକେ ଚାପୁଥିସନ୍ କିମ୍ବା ଘଷି କରି ସେଇ ଜାଗାରେ ରହୁଥିସନ୍, କ୍ଷୀର ସମୁଦ୍ରରେ। ହେଲେ ସେଇ ଅନନ୍ତ ଶଯ୍ୟାରେ ଶୟନ କରିଥିସନ୍, ଏଟା ଫେର୍ ଜାନିଛ ତ? ହେଲେ ସେଇ ଅନନ୍ତ ନାଗ ଯେ କି ଶ୍ରେଷ୍ଠ ନାଗ ସର୍ପ, କିଛି କ୍ଷତି ନାଇଁ କରେ। ହେଲେ ସୀତାଙ୍କୁ ଚୁରେଇ ନେଇ ଯାଇଥିଲା କେତେ ପାପିଷ୍ଠ ରାବଣ ଯେତେବେଳେ ନେଇଥିଲା, ସେମାନେ ତ୍ରେତୟା ଯୁଗରେ ଶ୍ରୀରାମଚନ୍ଦ୍ରଙ୍କର ଅବତାର ଧରିଥିଲେ। ସେହି ଟାଇମରେ ଲୋ ବନି ରାମ ଏବଂ ଲକ୍ଷ୍ମଣ ସୀତାଙ୍କୁ ଉଦ୍ଧାର କରବା ଲାଗି ଯେତେବେଳେ ଯାଇଥିଲେ, ଛୋଟ ଛୋଟ ସର୍ପରେ ବାନ୍ଧି ଦେଇଥିଲେ ଯେତେବେଳେ କିଏ ଇନ୍ଦ୍ରଜିତ। ଯେତେବେଳେ ବାନ୍ଧି ଦେଇଥିଲେ, ଦୁହି ଭାଇ ପୁରା ମୂର୍ଚ୍ଛା ହେଇକରି ପଡ଼ି ଯାଇଥିଲେ। ହେଲେ ଏଇ ଭଗବାନ ମାନେ କାଇଁ କରି ଏନ୍ତା ହେସନ୍ କାଁ ଲୋ ବନି? ଏଡ଼େ ବିପଦରେ ପଡ଼ସନ୍ କାଁ? ଏମାନେ ଭକ୍ତ ମାନଙ୍କୁ କାଣା ରକ୍ଷା କରବେ? ନିଜର ଜୀବନକେ ରକ୍ଷା କରି ନାଇଁ ପାରବାର। ହେଲେ ଏଇନେ ପ୍ରଶ୍ନ ଉଠୁଛେ କାଣା ଜାନିଛ? ଯେ କାଁ ହେଲା ଯେ ବାନ୍ଧି ହେଲେ ସେ ନାଗ ଫାଶ ଅସ୍ତ୍ରରେ? କେନ୍ ପାପ କରିଥିଲେ ଯେ କାହାର ଅଭିଶାପରେ ସେମାନେ ବାନ୍ଧି ହେଲେ? ସେ ନାଗ ଫାଶ ଅସ୍ତ୍ର ଇନ୍ଦ୍ରଜିତଙ୍କୁ କିଏ ଦେଇଥିଲା? କେନ୍ ବାହାରିଥିଲା? କେନ୍ ପୁରାଣରେ ପ୍ରମାଣ ଅଛି? ଯ ପତ୍ରେ ଗ୍ରାହ ବଜଲ ବନି ଯ। ଯେ ବାବୁ ଗୋ। ଓ। କାଁ ହେଲା ଯେ ତମେ ନାଗଫାସ ବନ୍ଧନରେ ବାନ୍ଧି ହେଲ ଯେ? ଇ କଥା ବୁଝେଇକରି କହିଦିଅ ପିଲା। ମା ଗୋ, ମୋର ଫୁଲଚୁହି। କାଁ ହେଲା ଯେ ଗୋ? ବାବୁ, କହିଦେଲେ କବାଟଟା ଖୋଲବେ କେଁ? କାଁ ବୋଇଲ? କାଁ ବୋଇଲ ଗୋ ମାମୁ? ଯେ କାଁ ବୋଲୁଛ? ବିଶ୍ୱାସ ଲାଗଲେ। ବାବୁରେ, ତାହେଲେ କହିଦେମା। ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟ ଗୋ ତହୁଁ ବାହାରିଲେ। ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟ ଗୋ ତହୁଁ ବାହାରିଲେ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଯେ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ସୁବର୍ଣ୍ଣ ନେଲେ ବରୁଣ ସୁଜନ, ଶୁଣ ଦେଇ କରି ମନ। ବାବୁରେ, ସମୁଦ୍ର ମନ୍ଥନ ଏଥିରକେ ହେଇଥିଲା। ପ୍ରଥମରେ ଅମୃତ ବାହାରିଥିଲା, ସେ ଅମୃତ ଆମକୁ ଦେବଗଣ ମାନେ ବାଣ୍ଟିକିରି ଖାଇଲେ। ଦୁଇ ନମ୍ବରରେ ଐରାବତ ହସ୍ତୀ ବାହାରିଲା, ସେ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଇଦେଲେ। ତିନି ନମ୍ବରରେ ବାହାରିଲେ ଚନ୍ଦ୍ର, ସେଇ ଚନ୍ଦ୍ର ଶିବ ତାଙ୍କର ମସ୍ତକରେ ଧାରଣ କଲେ। ପାଞ୍ଚ ନମ୍ବରରେ ବାହାରିଲା ସୁବର୍ଣ୍ଣ, ସେଟା କିଏ ନେଲେ? ସେଟା ବରୁଣଙ୍କୁ ଦେଲେ। ବାବୁରେ, ଯେତେ ସମୁଦ୍ର ମନ୍ଥନ ବାହାରିତେ ଯାଉଥାଏ, ସବୁ ଦେବଗଣ ମାନେ ନେଇତେ ଯାଉଥନ୍। ହେଲେ ଜଣେ ଖରାପ ଭାବଲା। ଆଗ ଶୁକ୍ର ପତ୍ନୀଙ୍କ ମନସା ଜାଣ ବିଚାର କରିଲା ତା ହୃଦ ମଧ୍ୟଣ। ମୋ ସ୍ୱାମୀଙ୍କୁ ନେଇ ବାନ୍ଧିଲେ ପର୍ବତେ, ଆରେ ଜୋରେ ଟାଣିଲେ ଦେବାସୁର ଯେତେ ଯେ, ଆହା କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧରେ ନିଶ୍ଚୟ ନେବି ବୋଲି, ଆଗ ତେଣୁ ପ୍ରତିଶୋଧ ଗୋ ନିଶ୍ଚୟ ନେବି ବୋଲି। ଆରେ ନାଗ ଫାଶ ତିଆରିଲା ରେ ଛଏଲା ସେ ଅତି ଯତ୍ନେ ରଖିଥିଲା। ବାବୁରେ, ବାସୁକୀ ସର୍ପଙ୍କର ପତ୍ନୀ ହଉଛେ ମନସା। ମନସା ଚିନ୍ତା କଲେ ଯେ ଯେତେ ସମୁଦ୍ର ମନ୍ଥନ ବାହାରିତେ ଯାଉଛେ, ଦେବଗଣ ମାନେ ସବୁ ନେଇତେ ଯାଉଛନ୍। ଆର୍ ମୋର୍ ସ୍ୱାମୀକେ ଦେଖ ତ, ରସି କରିକି ପର୍ବତେ ଘିଚୁଛନ୍, କିଛି ନି ଦେବାର୍। ର ରେ ବିଷ୍ଣୁ, ସିଓର ପ୍ରତିଶୋଧ ନେମି ବୋଲିକରି ଗୁଟେ ନାଗଫାସ ଶସ୍ତ୍ରରେ ତିଆରି କରି ରଖିଥିଲା ବାବୁରେ। ଆର୍ କହେଲା କାଁ ବୋଲି, ସିଓର ପ୍ରତିଶୋଧ ନେମି ବୋଲିକରି। ସେନୁ କାଣା ହେଇଛେ? ଆଗ ସତ୍ୟ ତ୍ରେତା ଯୁଗାଗତ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ଆଗ ସତ୍ୟ ତ୍ରେତା ଯୁଗାଗତ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ମନସା ଝିଅଙ୍କୁ ବିବାହ ହେଲା ତ। ଆଗ ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତ ତାଙ୍କୁ ବିବାହ ହେଲା ଗୋ ଯୌତୁକ ଭାବରେ ଜାଣ। ଆଗ ନାଗଫାସ ଅସ୍ତ୍ର ଗୋ ମନସା ଆଣିନ। ଆଗ ନାଗଫାସ ଅସ୍ତ୍ର ଗୋ ମନସା ଆଣିନ। ଇନ୍ଦ୍ରଜିତ ହସ୍ତେ କଲା ରେ ଚୟନା। ଇନ୍ଦ୍ରଜିତ ରଖିଥିଲା। ବାବୁରେ, ଇନ୍ଦ୍ରଜିତ କାହାକେ ବିହା ହେଲା ଜାନଛୁ? ସେ ମନସାର ଝିକେ, ମାନେ ବାସୁକୀ ସର୍ପଙ୍କର ଝିଅ, ତାର ନାଁ ହେଲା ପ୍ରମୀଳା। ତାହାକେ ଯେତେବେଳେ ବିବାହ ଦେଲେ ଇନ୍ଦ୍ରଜିତ ସହିତ, ରାବଣର ପୁଅ ଇନ୍ଦ୍ରଜିତ ସହିତ ଯେତେବେଳେ ବିବାହ ଦେଲେ, ହେଇ ମନସା ତାର ଶାଶ ଯୌତୁକ ଭାବେ ନାଗଫାସ ଅସ୍ତ୍ର ଦେଇଥିଲା ଇନ୍ଦ୍ରଜିତକେ। କେନୁ ପାଇଥିଲା ବୋଲୁଥିଲ ଇନ୍ଦ୍ରଜିତ? ତାର ଶାଶ ଯୌତୁକ ଦେଇଥିଲା। ଆର୍ କହିଥିଲା କାଁ ବୋଲି? ବାବୁରେ, ଏ ମହାଅସ୍ତ୍ର ଆର୍ ଯତ୍ନ ରଖିଥିବ ରେ, ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହଇବ। ଏ ମହାଅସ୍ତ୍ର ବାବୁରେ ଯତ୍ନ ରଖିଥିବ, ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହଇବ। ପ୍ରହାରି ବାବୁ ଏ ମହାଶର ନିଶ୍ଚୟ ବନ୍ଧା ଯିବ ସେ ଚକ୍ରଧର ଯେ, ଆଗ ତେଣୁ ବନ୍ଧା କଲି ଧନ। ଆଗ ବିଶ୍ୱାସ ହେଲେ ଗୋ ଯାଇନ ଦେଖିବ। ଆଗ ବିଶ୍ୱାସ ହେଲେ ଗୋ ଯାଇନ ଦେଖିବ। ଯୋଗ ବଶିଷ୍ଠ ରାମାୟଣରେ ସଜନୀ ପଦ ଯୋଡ଼ିଲେ ବିପିନ। ବାବୁରେ, ମାଇଁ ଘରକେ ହେଲା ବେଲେ ହେଦେ, ଆର୍ କାଣା କେ ଦେଖୁଛ? ଗୁଲଗୁଲା ସୁସୁଲା ନି କର, କବାଟ ଖୁଲ ବଲ। ହେଲା ପରେ ଖୁଲମୁ। ଯେ ବହୁ, ହଁ। ଦେଖ ତ, ହେଲା ପରେ ଖୁଲା ପଡୁଛ। ସତେ କେଁ? ହଁ। ନନୀ ଲୋ, ହଁ। କେନ୍ତା କର୍ମା ଲୋ ବନି, ବାବୁ ଘରେ ଯେତେ ମନା କଲେ ବି ନାଇଁ ମାନବାର୍। ନାଇଁ ହେଇପାରେ। ଗୁଟେ କଥା, ନା ଗୋ, ଲୁକେ ବାକେ କାଁ ବୋଲବେ, ତାର୍ ମୁନସ ନାଇଁ ନ। ହଁ। ଆର୍ କେନ୍ କେନ୍ ପିଲାମାନଙ୍କୁ ଘରକେ ଢୁକି ଆନିଛନ୍ ବୋଲବେ, ହଁ। ଆର୍ ଫିରି ଯା ବୋଲିକି ଟିକେ ହେଲେ କହିଦେବ, ଯା ବୁଝିକିରି ଯାଅ। ଯେ ବାବୁ ଗୋ, ବାବୁ। ତମେ ଫିରି ଯାଅ ପିଲା, କାଲକେ ସକାଲୁ ଆସବ ଯେ ନାଇଁ କାଁ? ଜାଣା ଖାଇବାର କଥା ଖାଇ ପିଇକି ଯିବ। ଫିରି ଯିମୁ। ହଁ। ବାବୁରେ, ଆମେ ଏଦେ ଫେନ୍ କଥାଟେ ପଚରାମା। ଆଗୋ ତୋର ବି ଭାଗ୍ୟ ଯେନ୍ତା ମାଇ ଗୋ, ଆର୍ ମୋର ବି ଭାଗ୍ୟ ହେନ୍ତା ଗୋ, ଇଟା ବିଧାତା କରିଛେ କେନ୍ତା। କେନ୍ତା ଫାଟି କରି ମାରୁଛନ୍ ଦେଖ ତ ଯେ। ଆରେ ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ଆରେ ମୁଇଁ ବି ଆଠଟା ଭାଇରୁ ସାନ୍ଟା। ମୁଇଁ ବି ଛଅଟା ଭାଇରୁ 10ଟା। ଛଅଟା ଭାଇରୁ 10ଟା। ବୋଲେ ମୁଇଁ ଛଅଟାରୁ ପାଞ୍ଚଟା। ଗୁଟେ ମରିଗଲା ଭାଇ। ଆର୍ ଛଅଟା ଭାଇରୁ ପାଞ୍ଚଟା ବୋଲଛୁ ଯେ। ଆର୍ ତୁଇ ଛଅଟାରୁ 10ଟା ବଏଲୁ ଯେ। ଛଅଟାରୁ 10ଟା ବୋଲେ ଆର୍ ଚାରଟା ଭାଇ ଉପରେ ଅଛନ୍ ତା। ବାବୁରେ। ଆଗୋ ତୋର ବି ଭାଗ୍ୟ ଯେନ୍ତା ମାଇ ଗୋ, ମୋର ବି ଭାଗ୍ୟ ହେନ୍ତା ଗୋ। ଇଟା ବିଧାତା କରିଛେ କେନ୍ତା। ସତେ। ଏ ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ଆରେ ମୁଇଁ ବି ଆଠଟା ଭାଇରୁ ସାନ୍ଟା। ହଏ, ହଏ। ଆରେ ତୁମେ ବି 12ଟା ଭାଇରୁ ସାନ୍ଟା ହେଲେ ଗୋ, ଏ ମୁଇଁ ବି ଆଠଟା ଭାଇରୁ ସାନ୍ଟା। ବାବୁରେ, କେନ୍ତା କଥାରେ ପଚରାମା? ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ, ମାଇ ଗୋ ବରଷକୁ ଥରେ ଭୁଇଁ। କଥା ତ ଜାନିଛୁ ଗୋ ବାବୁ। ଆର୍ କେନ୍ ରଜବତୀ ଦିନକୁ ଥରେ ଯାଏ କହିଦେବ ରାଧା ମାଇ। ଦେଖ ତ ଯେ କେନ୍ତା ଅଡୁଆ କଥା ମାନେ ପଚରଉଛନ୍, ସବୁଦିନେ କେ ରଜବତୀ ହେଲେ ନାଇଁ ମରେ କାଏଁ ଲୋ? ଆର୍ ବଚବା କାଏଁ ଲୋ ସେ? କେ ଜାନିଛେ? ପଟକିରି ମରିଯିବା। ଓ, ତମେ ବାବୁ, ସଖା, କାଣା ହେଇଛେ ଜାନଛୁ? ସ୍ତ୍ରୀ ରଜବତୀ ମାସକୁ ଥରେ, ଆର୍ ଭୂମି ରଜବତୀ ବର୍ଷକୁ ଥରେ। ହଁ। ହେଲେ କେ ରଜବତୀ? ସକାଲ ପାଇଲେ ଖାଏ, ସକାଲ ପାଇଲେ ଖାଏ, ସକାଲ ପାଇଲେ ଖାଏ ହେସି। ହେଟା କେନ୍ସି ପୁରାଣରେ ନାଇଁ ନ। କେନ୍ସି ପୁରାଣରେ ନାଇଁ ନ। ହଁ। ଆଗୋ ବିପିନ ବୋଲେ କହେବ ମତେ ଗୋ, ବିପିନ ବୋଲେ କହେବ ମତେ ଗୋ, ବିପିନ ବୋଲେ କହେବ ମତେ। ସେ ତ ବୟରଙ୍ଗୀର ବେଟା, ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ମୁଇଁ ବି ଆଠଟା ଭାଇରୁ ସାନ୍ଟା। ବାବୁରେ, ଇ କଥା କହ, ଆର୍ କଲେ କଲେ କବାଟକେ ଅଡ଼େଇ ଦେ ଯେ ମାଛି ଢୁକି ଯିମୁ ବଲ। ନା ଗୋ, ନାଳ ନନି। କଣ ଗୋ? ଇ କଥାଟା କହ, ଆର୍ କଳେ କଳେ ତମଟା ଖୁଲ। କଳେ କଳେ? କଳେ କଳେ ନାଇଁ, କଲେ କଲେ। ହଁ, କଲେ କଲେ ତମଟା ଖୁଲ। ସତେ? ଢୁକି ଯିମୁ ଆମେ। ଯେ ବହୁଲୋ। କାଁ ହେଲା ଲୋ? ମା, ଇ କଥା କହିଦେ ଆର୍ କଳେ କଳେ ଖୁଲା ବୋଲୁଛନ୍। କହିଦେମା ନାଇଁ କାଁ? ଆମକୁ ପଚରେଇଛନ୍, ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ତ ବର୍ଷକୁ ଥରେ ହେସି। ହଁ। ହେଲେ ସବୁଦିନେ କିଏ ରଜବତୀ ହଉଛେ ଯେ କହ ବୋଲିକିରି କହିଛନ୍। ହଁ। କହିଦେମା। କହିଦେମା। ଆର୍ ଧୀର ମନେ ଶୁଣ ଗୋ ଆଗେ ମୋର ମୋହନ, ଏକାମ୍ର କାନନ କଥା। କହେମା ତାହେଲେ ନାଇଁ କାଁ? ଆର୍ ଧୀର ମନେ ଶୁଣ ଆଗେ ମୋର ମୋହନ ଗୋ, ଏକାମ୍ର କାନନ କଥା। କୃତିବାସ ବେନି ଦକ୍ଷକୁ ମାରିଣ ସହିଲେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ। ଶୋଷରେ କାତର ଗୋ ଆଗେ ମହେଶ୍ୱର, ଦିଅ ମୁଁ ପିଇବି ପାଣି। ସେଇ ମା ପାର୍ବତୀ ମାତା ଯେତେବେଲେ ଆସିକରି ସେଇ କୃତିବାସ ବେନି ଦୈତ୍ୟ କିମ୍ବା ସେଇ ଅସୁରଙ୍କୁ ଯେତେବେଲେ ସଂହାର କରିଛନ୍ ଆର୍ ଆସିକରି ନିଦ୍ରା ଯାଇଛନ୍, ଶୋଷରେ କାତର ତ ଛାଡ଼ି ଯାଉଛନ୍। ମହାଦେବ ଉଠାଲେ ଯେତେବେଲେ ପାଣି ମାଗଲେ ପାର୍ବତୀ, ସ୍ୱାମୀ, ମୁଇଁ ଶୋଷରେ କାତର ଛାଡ଼ି ଯାଉଛେଁ, ମତେ ପାଣି ଦିଅ ବୋଇଲେ ମହାଦେବ। ତାପରେ ତ୍ରିଶୂଳ ମୁନରେ ପର୍ବତ ବିଦାରି କରି ପାଣି ଦେଇଛନ୍ ତାଙ୍କୁ, ଜାନିଛ କି ନି? ଯେତେବେଲେ ପାଣି ଦେଇଛନ୍ ତାଙ୍କର ମୁଖରେ ବି କିମ୍ବା ତାଙ୍କର ତୁଣ୍ଡରେ, ସେମାନେ ଆତ୍ମା ତୃପ୍ତି ତାଙ୍କର ହେଇଗଲା। ହେଲେ ସେହି ଜାଗାରେ ଫେର ଗୋଟିଏ ଆତ୍ମାର ଲିଙ୍ଗ ସ୍ଥାପନ କରବାର ଲାଗି ସର୍ବ ତୀର୍ଥମାନଙ୍କୁ ଡକେଇ ପଠାଲେ। ହେଲେ ବୃଷଭଙ୍କର ହସ୍ତରେ। ହଁ। ସମସ୍ତେ ତ ଆସିଲେ, ହଁ। ହେଲେ କିଏ ନାଇଁ ଆସିଲା ଜାନିଛ? କିଏ ନାଇଁ ଆସିଲା? ଆର୍ ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଗୋ, ନ ଆସିଲା ଗୋଦାବରୀ। ରଜବତୀ ମୁଗି ହୋଇଛି ବୋଇଲା। ରଜବତୀ ମୁଗି ହୋଇଛି ବୋଇଲା। ଗର୍ବ ଅହଙ୍କାର କରି ଗୋ ମୋହନ। ଗର୍ବ ଅହଙ୍କାର କରି ଗୋ। ସେଇ ଗୋଦାବରୀ ବୋଇଲେ ଯେ ମୁଇଁ ରଜବତୀ ହେଇଛେଁ, ଯାଇ ନାଇଁ ପାରେ ପବିତ୍ର ସ୍ଥାନ କି ଅପବିତ୍ର କରବାର ଲାଗି ବୋଇଲେ। ଆର୍ ବୃଷଭଙ୍କୁ କହିଲେ ଯେ, ଯାଅ ମହାଦେବଙ୍କୁ କହିଦେବ ବୋଇଲେ, ତାପରେ ମହାଦେବ ଜାଣି ପାରିଲେ। ଯେତେବେଲେ ବୃଷଭ କହିଛନ୍ ଗୋଦାବରୀ ପରି ରଜବତୀ ହେଇଛନ୍ ବୋଲି କରି, ଦେବ ଦେବ ମହାଦେବ କେନ୍ କଥା ନାଇଁ ଜାନି ପାରନ, ଜାନି ପାଇଲେ ଆର୍ ଅଭିଶାପ ଦେଲେ ଗୋଦାବରୀଙ୍କୁ। କାଁ ବୋଲିଲୁ? କାଁ ବୋଲି? ତୁଇ ଯେନ୍ ମିଛ କହିଲୁ, ଏନ୍ତା ପବିତ୍ର ସ୍ଥାନ ଗୁଟେକେ ନାଇଁ ଆସିଲୁ, ଏତେ ଏତେ ତ ସମସ୍ତେ ଆସିଲେ, ତୁଇ ଗର୍ବ ଅହଙ୍କାର କରି କରି ରଜବତୀ ହେଇଛେ ବୋଲି ନାଇଁ ଆସିଲୁ। ଯା, ମୁଇଁ ତତେ ଅଭିଶାପ ଦଉଛେ, ତୋର ମିଛ ବଚନ ସବୁଦିନ ଲାଗି ଏନ୍ତା ସତ୍ୟ ହେଇଯାଉ ବୋଇଲେ। ସତେ କାଁ? ଆର୍ ତୁଇ ସବୁଦିନେ ରଜବତୀ ହ ବୋଇଲେ। ତାପରେ ଆସିକରି ଗୋଦାବରୀ ଯେତେବେଲେ ମୁଣ୍ଡିଆ ମାରିଛେ ମହାଦେବଙ୍କର ପାଖେ, ପ୍ରଭୁ, ମୁଇଁ ଯଦି ସବୁଦିନେ ରଜବତୀ ହେମି ବୋଇଲେ ମୁଇଁ କେନ୍ତା କରି ବଞ୍ଚିମି, ମୋର ଶୁଦ୍ଧ ସ୍ନାନ ନାଇଁ ହେଲେ ବୋଇଲେ। ତାର ଶୁଦ୍ଧ ସ୍ନାନ ଦିନେ ଅଛେ। ହେଲେ ସେହି ମହାଦେବଙ୍କର ଅଭିଶାପ ହେତୁ କିମ୍ବା ଗୋଦାବରୀ ମିଛ କହିଥିବାର ହେତୁ, ଆର୍ ତେଣୁ କରି ଜାଣ ଗୋ ସେହି ଗୋଦାବରୀ ବା ରଜବତୀ ସବୁଦିନ। ତେଣୁ କରି ଜାଣ ଗୋ ସେଇ ଗୋଦାବରୀ ବା ରଜବତୀ ସବୁଦିନ। ବୃହସ୍ପତି ସିଂହ ଗତ ଯେଉଁ ଦିନ, ସେଦିନଟା ଶୁଦ୍ଧ ସ୍ନାନ। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। କହେ ଅଧମ ବିପିନ ଗୋ ମୋହନ। କହେ ଅଧମ ବିପିନ ଗୋ। ନନି ଲୋ, ଆର୍ କେତେ ବୁଝେଇକରି ବୁଝାମା କହ ନା, ଇଏ ତମେ ହେଲେ ଥରେ। ବାବୁରେ, ଠିକ୍ ହେଲା, ବାକି କଥାଟେ ହେଲା, କବାଟଟେ ଖୋଲିଦେଲେ ହେତା। ବୋଇଲେ ଗୁଟେ କାମ କରିମି, ମାନେ ଅବୁଝା ରଜା ମାନେ ଜାନିଛ କି ନି, କାଁ କରମାର୍? ତମର ଦାଦା ଆସବାର ତକ୍ ଟାକି ଥାଉଁ, ଆଇଲେ ଗୁଟେ କାମ କରମା, ସେମାନେ ଯାଇକରି ବୁଝବେ ତାକର କଥା ମାନେ। ନାଇଁ ଅମାନତି ହଉଛନ୍ ଯେନି ମାନେ। ଆର୍ କୃଷ୍ଣଙ୍କ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। ଆର୍ କୃଷ୍ଣଙ୍କ ଉତ୍ତର ଶୁଣିନ ରାଧିକା ମୌନ ହୋଇ ରହିଲେ। ବାଟ ଭାଙ୍ଗିଣ ବସିଲେ ଶ୍ରୀକୃଷ୍ଣ, ରାଧିକା କୂଲେ ବସିଲେ। କେନ୍ତା କର୍ମା ଲୋ ବନି? ବାବୁ ଘରେ ଦେଖୁଛ କି ନି? ଇତାକୁ ନଉ। ହଏ ଲୋ। ଏ ନନି, ତୁମର ଦାଦା ଆସବେ ତ? କେନ୍ତା ହେଲେ ଇତାକୁ ନଉ ଆର୍ ଘରେ ରଖିଥିବା ନାଇଁ କାଁ? ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ ନା ଗାଉଥିଲେ। ରାଧା କୃଷ୍ଣ ନା ଗାଉଥିଲେ। ରାଧା କୃଷ୍ଣ ନା ଗାଉଥିଲେ। ରାଧା କୃଷ୍ଣ ନା ଗାଉଥିଲେ। ନାଇଁ ଛୁଇଁ ପାରେ ଯମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ନା କାଣା ଦେଇଛ?